ܡܠܦܢܝܬܐ ܕܡܠܘܐܐ ܓܘܠܝܢܐ ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܬܫܥܝܐ، ܕܪܫܐ ܬܡܝܢܝܐ. ܐܚܢܢ ܡܛܐ ܗܘܐ ܠܢ ܠܦܢܟܪܝܣ ܘܡܥܝ ܕܩܝܩ̈ܐ ܘܓܪܣܬܐ. ܫܩܠ ܗܘܐ ܠܢ ܩܡ ܕܐܢܐ ܬܘܩܢܐ ܓܪܣܬܢܝܐ، ܐܡܝܪܢ ܬܘܩܢܐ ܓܪܣܬܢܝܐ ܝܠܗ ܡܛܘܪܣܐ ܡܢ ܡܢܝܢܐ ܡܢ ܗܕܡ̈ܐ ܦܠܚܝ ܡܚܕܕܐ، ܕܡܨܐ ܗܘ ܬܘܩܢܐ ܕܦܠܚ. ܡܘܕܝ ܝܠܗ ܬܘܩܢܐ ܓܪܣܬܢܝܐ ܐܡܝܪܢ؟ ܓܪܣ ܠܗ ܬܘܪܣܝܐ ܘܫܒܩ ܠܗ ܕܡܛܐ ܒܚܕ ܐܣܟܝܡܐ ܕܡܨܐ ܓܘܫܡܐ ܕܡܦܠܚ ܠܗ. ܫܩܠ ܗܘܐ ܠܢ ܐܡܝܪܢ ܐܝܬܠܢ ܡܢܝܢܐ ܡܢ ܗܕܡ̈ܐ ܦܠܚܝ ܓܘ ܕܐܘܐ ܬܘܩܢܐ، ܚܕܟܡܐ ܡܢܗ ܥܒܪ ܬܘܪܣܝܐ ܓܘܗ، ܚܕܟܡܐ ܡܢܗ ܠܐ ܥܒܪ ܬܘܪܣܝܐ ܓܘܗ، ܒܣ ܗܪ ܟܠܝܗܝ ܝܠܗ ܡܢ ܬܘܩܢܐ ܓܪܣܬܢܝܐ. ܐܝܟ ܫܩܠܚ ܐܚܢܢ ܦܢܟܪܝܣ ܘܡܥܝ ܕܩܝܩ̈ܐ ܘܓܪܣܬܐ. ܐܚܢܢ ܐܡܝܪܢ ܟܐ ܒܪܝܐ ܓܪܣܬܐ ܟܝܡܝܬܐ ܘܓܪܣܬܐ ܡܝܟܢܝܟܝܬܐ. ܒܣ ܐܝܡܢ ܒܘܫ ܟܐ ܒܪܝܐ ܓܪܣܬܐ ܟܝܡܝܬܐ؟ ܒܬܪ ܡܬܝ ܦܠܛ ܬܘܪܣܝܐ ܡܢ ܣܛܘܡܟܐ. ܐܡܝܪܢ ܐܚܢܢ ܬܘܪܣܝܐ ܓܘ ܣܛܘܡܟܐ، ܡܘܕܝ ܦܐܫ ܒمرحلة ܐܚܪܝܬܐ ܩܕܡ ܕܦܠܛ ܡܢ ܣܛܘܡܟܐ؟ ܦܐܫ ܫܡܗ ܫܡܐ ܕܝܗ ܟܝܡܘܣ. ܦܐ ܐܝܡܢ ܒܘܫ ܟܐ ܒܪܝܐ ܓܪܣܬܐ ܟܝܡܝܬܐ؟ طبعا ܐܘܦ ܓܘ ܣܛܘܡܟܐ ܟܐ ܒܪܝܐ ܓܪܣܬܐ ܟܝܡܝܬܐ ܘܡܝܟܢܝܟܝܬܐ، ܒܣ ܐܝܡܢ ܒܘܫ ܟܐ ܒܪܝܐ ܪܒܐ؟ ܒܬܪ ܡܬܝ ܦܠܛ ܬܘܪܣܝܐ ܡܢ ܣܛܘܡܟܐ. ܐܡܝܪܢ ܬܘܪܣܝܐ ܕܝܢ ܡܢ ܡܘܕܝ ܝܠܗ ܡܛܘܪܣܐ؟ ܡܢ كربوهيدرات، ܦܪܘܬܝܢܐ ܘܡܫܚܐ. ܐܝ ܒܬܪ ܡܬܝ ܬܘܪܣܝܐ ܦܠܛ ܡܢ ܣܛܘܡܟܐ، ܘܐܙܠ ܡܥܝܐ ܕܩܝܩܐ، ܗܘܐ ܠܐ ܓܪܝܣܐ ܪܒܐ ܘܗܘܐ ܚܡܘܨܐ ܪܒܐ. ܐܝܢܐ ܫܒܩ ܠܗ ܕܦܐܫ ܓܪܝܣܐ ܒܘܫ ܪܒܐ ܓܘ ܡܥܝ ܕܩܝܩܐ، ܡܒܨܪ ܚܡܘܨܐ ܕܝܗ ܐܡܝܪܢ ܟܒܕܐ ܦܢܟܪܝܣ. ܟܒܕܐ ܦܢܟܪܝܣ ܡܪܦܝ ܚܕܟܡܐ ܪܦܝܬܐ ܕܫܒܩ ܠܗ ܚܡܘܨܘܬܐ ܕܝܗ ܠܚܡܬܐ ܕܠܐ ܡܡܛܝܢ ܐܚܝܢܐ ܒܡܥܝ ܕܩܝܩܐ، ܘܐܦ ܦܐܫ ܓܪܝܣܐ ܒܘܫ ܪܒܐ. ܦܒܐܬܚ ܫܩܠܚ ܐܚܢܢ ܡܢ ܩܕܡܝܐ ܦܢܟܪܝܣ. ܐܡܝܪܢ، ܐܝܡܢ ܕܦܠܛ ܬܘܪܣܝܐ ܐܘ ܟܝܡܘܣ ܡܢ ܣܛܘܡܟܐ ܗܘܐ ܪܒܐ ܚܡܘܨܐ. ܡܘܕܝ ܥܒܕ ܦܢܟܪܝܣ؟ ܟܐ ܡܪܦܐ ܚܕ ܫܚܠܐ، ܟܐ ܡܪܦܐ ܚܕ ܫܚܠܐ ܓܘ ܡܥܝ ܕܩܝܩܐ، ܫܒܩ ܠܗ ܚܡܘܨܘܬܐ ܕܟܝܡܘܣ، ܕܚܕܟܡܐ ܕܒܣܪܐ ܝܢ ܬܘܝܐ ܫܘܝܐ ܕܠܐ ܡܡܛܢ ܐܚܝܢܐ ܒܡܥܝ ܕܩܝܩܐ. ܬܐ ܕܚܙܚ ܐܚܢܢ ܡܘܕܝ ܝܠܗ ܦܢܟܪܝܣ. ܐܡܝܪܢ ܦܢܟܪܝܣ ܐܦ ܗܘ ܝܠܗ ܚܕ ܗܕܡܐ ܬܘܩܢܐ ܓܪܣܬܢܝܐ، ܫܘܬܦ ܓܘ ܓܪܣܬܐ، ܐܝܢܐ ܠܐ ܥܒܪ ܓܘ ܬܘܪܣܝܐ ܝܢ ܠܐ ܥܒܪ ܓܘ ܟܝܡܘܣ. ܡܘܕܝ ܝܠܗ ܦܢܟܪܝܣ؟ ܝܠܗ ܚܕ ܗܕܡܐ ܒܥܬܢܝܐ، ܐܝܟܐ ܟܐ ܢܦܠ؟ ܟܐ ܢܦܠ ܒܝܢ ܣܛܘܡܟܐ ܘܡܥܝ ܕܩܝܩܐ. ܐܝܬܠܢ ܓܘ ܕܐܘܐ ܪܫܡܐ ܡܚܙܘܝܐ ܠܢ ܐܝܟܐ ܟܐ ܢܦܠ ܦܢܟܪܝܣ، ܒܝܢ ܣܛܘܡܟܐ ܘܒܝܢ ܡܥܝ ܕܩܝܩܐ. ܐܘܐ ܝܠܗ ܦܢܟܪܝܣ، ܐܣܟܝܡܐ ܕܝܗ ܝܠܗ ܒܥܬܢܝܐ. ܡܘܕܝ ܐܚܪܢܐ؟ ܠܐ ܥܒܪ ܟܝܡܘܣ ܓܘ ܦܢܟܪܝܣ. ܐܡܝܪܢ ܐܝܬܠܢ ܚܕܟܡܐ ܗܕܡ̈ܐ ܬܘܩܢܐ ܓܪܣܬܢܝܐ، ܗܐ ܗܘܠܗ ܝܠܗ ܗܕܡ̈ܐ ܬܘܩܢܐ ܓܪܣܬܢܝܐ، ܐܝܢܐ ܠܐ ܥܒܪ ܬܘܪܣܝܐ ܓܘܗ، ܐܦܢ ܕܠܐ ܥܒܪ ܬܘܪܣܝܐ ܓܘܗ، ܐܠܐ ܗܪ ܫܘܬܦ ܓܘ ܥܡܠܝܬܐ ܕܓܪܣܬܐ ܕܬܘܪܣܝܐ. ܐܡܝܪܢ ܐܚܢܢ ܦܢܟܪܝܣ ܟܐ ܡܪܦܐ ܚܕܟܡܐ ܪܦܝܬܐ ܓܘ ܡܥܝ ܕܩܝܩܐ، ܫܒܩܝ ܠܗ ܬܘܪܣܝܐ، ܝܥܢܝ ܓܪܣܝ ܠܗ ܬܘܪܣܝܐ ܒܘܫ ܪܒܐ، ܡܒܨܪܝ ܠܗ ܚܡܘܨܘܬܐ ܕܝܗ. ܐܢܐ ܪܦܝܬܐ ܡܘܕܝ ܐܝܬ ܓܘܝܗܝ؟ ܐܝܬ ܓܘܝܗܝ ܐܢܙܝܡ̈ܐ. ܐܢܐ ܐܢܙܝܡ̈ܐ ܓܪܣܝ ܠܗ ܐܘܐ ܟܝܡܘܣ ܝܢ ܐܘܐ ܬܘܪܣܝܐ ܟܝܡܝܐܝܬ. ܡܘܕܝ ܐܚܪܢܐ ܐܝܬ ܓܘ ܕܐܢܐ ܐܢܙܝܡ̈ܐ؟ ܐܝܬ كربوهيدرات ܗܝܕܪܘܓܝܢܝ̈ܐ. ܐܢܐ ܫܘܝ ܚܡܘܨܘܬܐ ܓܘ ܟܝܡܘܣ. ܐܚܢܢ ܠܐ ܐܡܝܪܢ ܦܢܟܪܝܣ ܟܐ ܡܪܦܐ ܚܕܟܡܐ ܫܚܠܐ ܓܘ ܡܥܝ ܕܩܝܩܐ؟ ܐܢ ܫܚܠܐ ܡܘܕܝ ܝܠܗ؟ ܝܠܗ ܐܢܙܝܡ̈ܐ. ܐܢܐ ܐܢܙܝܡ̈ܐ ܓܪܣܝ ܠܗ ܬܘܪܣܝܐ ܟܝܡܝܐܝܬ. ܘܡܘܕܝ ܐܚܪܢܐ ܐܝܬ ܓܘܝܗܝ؟ ܐܝܬ ܓܘܝܗܝ كربوهيدرات ܗܝܕܪܘܓܝܢܝ̈ܐ. ܐܢܐ كربوهيدرات ܗܝܕܪܘܓܝܢܝ̈ܐ ܡܒܨܪܝ ܠܗ ܫܘܝܐ ܕܚܡܘܨܘܬܐ ܕܟܝܡܘܣ ܕܠܐ ܡܡܛܢ ܐܚܝܢܐ ܓܘ ܡܥܝ ܕܩܝܩܐ. ܐܝܬ ܚܕܐ ܫܬܐ ܐܚܪܬܐ ܝܠܗ ܕܦܢܟܪܝܣ، ܟܐ ܦܠܚ ܐܝܟ ܚܕ ܣܗܡܐ ܡܢ ܬܘܩܢܐ ܕܬܝܪܬܐ ܕܛܡܝܡܐ. ܡܘܕܝ ܥܒܕܝ؟ ܡܪܦܝ ܚܕܟܡܐ ܗܪܡܘܢ̈ܐ ܕܥܒܕܝ ܠܗ ܡܛܟܣܝ ܫܘܝܐ ܕܫܟܪ ܓܘ ܕܡܐ. ܐܚܢܢ ܐܚܬܘܢ ܬܘܫܡܝ ܒܡܪܥܐ ܕܫܟܪܐ ܐܘ سكر، ܐܝܡܢ ܐܢܝ ܕܝܗܒܝ ܠܗ خلل ܓܘ سكر ܕܝܗ، مثلا ܚܕܟܡܐ ܐܣܩ ܪܒܐ، ܚܕܟܡܐ ܨܠܐ ܪܒܐ، ܡܘܕܝ ܝܠܗ؟ ܦܢܟܪܝܣ ܐܦ ܗܘ ܝܠܗ ܡܫܬܐܠܢܐ، ܝܠܗ ܐܝܡܢ ܕܗܘܐ ܚܕ خلل ܒܦܢܟܪܝܣ، ܐܦ ܗܘ ܝܠܗ ܚܕ سبب إنه ܫܘܝܐ ܕܫܟܪ ܠܐ ܗܘܐ ܫܘܝܐ ܓܘ ܕܡܐ. ܦܡܢ ܠܐ ܗܘܐ ܫܘܝܐ ܕܫܟܪ ܓܘ ܕܡܐ، ܝܐ ܐܡܐ ܒܐܣܩܐ ܝܐ ܐܡܐ ܒܨܠܐ. ܦܦܢܟܪܝܣ ܐܦ ܗܘ ܝܠܗ ܚܕ ܗܕܡܐ، ܐܦ ܗܘ ܡܫܘܬܦ ܓܘ ܡܛܟܣܬܐ ܕܫܘܝܐ ܕܫܟܪ ܓܘ ܕܡܐ ܕܦܓܪܐ ܕܒܪܢܫܐ. ܐܙܠܚ ܐܚܢܢ ܡܥܝ ܕܩܝܩܐ. ܐܦ ܡܥܝ ܕܩܝܩܐ ܝܠܗ ܚܕ ܗܕܡܐ ܡܢ ܬܘܩܢܐ ܓܪܣܬܢܝܐ، ܐܠܐ ܡܥܝ ܕܩܝܩܐ ܥܒܪ ܬܘܪܣܝܐ ܓܘܗ. ܬܐ ܕܚܙܚ ܐܚܢܢ ܡܘܕܝ ܝܠܗ ܡܥܝ ܕܩܝܩܐ. ܝܠܗ ܚܕ ܐܒܘܒܐ ܥܩܒܪܬܢܝܐ. ܟܡܐ ܝܠܗ ܡܬܐ ܕܩܛܪܐ ܕܝܗ؟ ܡܬܐ ܕܩܛܪܐ ܕܝܗ ܝܠܗ 2.5 ܣܢܬܝܡܬܪ̈ܐ. 2.5 ܣܢܬܝܡܬܪ̈ܐ، طبعا ܝܠܗ ܙܥܘܪܐ ܪܒܐ. ܐܘܐ ܩܛܪܐ ܕܝܗ ܝܠܗ ܙܥܘܪܐ ܪܒܐ، ܒܣ ܐܢ ܐܬܬ ܚܙܬ ܝܢܐ ܝܘܪܟܐ ܕܝܗ، ܝܠܗ ܝܪܝܟܐ ܪܒܐ ܘܝܠܗ ܒܘܫ ܝܪܝܟܐ ܡܢ ܝܘܪܟܐ ܕܒܪܢܫܐ. ܟܡܐ ܝܠܗ ܡܬܐ ܕܝܪܝܟܘܬܐ ܕܝܗ؟ 6 ܡܬܪ̈ܐ. ܡܬܐ ܕܝܪܝܟܘܬܐ ܕܝܗ 6 ܡܬܪ̈ܐ. ܫܛܚܐ ܓܘ ܕܡܥܝ ܕܩܝܩܐ، ܐܢ ܐܬܚ ܡܦܫܛܚ ܠܗ ܫܛܚܐ ܓܘ ܕܡܥܝ ܕܩܝܩܐ، احتمال ܗܘܐ ܒܘܫ ܓܘܪܐ ܡܢ ملعب ܝܢ ܒܝܬ ܫܥܝܐ ܕܓܘܬܬܐ ܕܐܝܕܐ. ܓܘܬܬܐ ܕܐܝܕܐ، ܕܚܙܝ ܠܗ ملعب ܕܝܗ ܟܡܐ ܝܠܗ ܓܘܪܬܐ. ܐܢ ܐܬܚ ܫܛܚܐ ܓܘ ܕܡܥܝ ܕܩܝܩܐ ܕܝܢ ܟܠܗ ܡܦܫܛܚ ܠܗ، ܒܗܘܝܐ ܫܛܝܩܘܬܐ ܕܝܗ ܒܘܫ ܓܘܪܬܐ ܡܢ ܫܛܝܩܘܬܐ ܕܒܝܬ ܫܥܝܐ ܕܓܘܬܬܐ ܕܐܝܕܐ. ܐܚܢܝ ܐܝܬܠܢ ܐܢܐ ܝܠܗ ܗܢ ܡܥܝ ܕܩܝܩܐ. ܓܘ ܕܡܥܝ ܕܩܝܩܐ، ܓܘ ܕܡܥܝ ܕܩܝܩܐ، ܐܝܬܠܢ ܚܕܟܡܐ ܢܕܝ̈ܐ ܙܥܘܪ̈ܐ، ܐܢܐ ܕܚܙܝ ܠܗ ܐܢܐ ܕܡܝ ܠܨܒܥܬܐ، ܕܐܡܪܝܬܘܢ ܠܗ أصابع. ܐܢܐ ܢܕܝ̈ܐ ܙܥܘܪ̈ܐ ܡܘܕܝ ܝܠܗ ܫܡܝܗܝ؟ ܫܡܝܗܝ ܝܠܗ ܥܘܕܕܐ. ܒܪܫ ܕܐܢܐ ܥܘܕܕܐ ܐܝܬܠܢ ܚܕܟܡܐ ܟܘܪ̈ܬܐ ܙܥܘܪ̈ܐ. ܡܘܕܝ ܥܒܕܝ ܐܢܐ ܟܘܪ̈ܬܐ ܙܥܘܪ̈ܐ؟ ܟܐ ܡܝܨܝ ܠܗ ܬܘܪܣܝܐ ܘܢܒܠܝ ܠܗ ܠܡܪܐ ܕܕܡܐ. ܐܚܢܝ ܝܕܥܚ ܡܪܐ ܕܕܡܐ ܝܠܗ ܡܬܘܪܣܐ ܡܢ ܫܪܝܢܐ ܘܘܪܝܕܐ. ܐܢܝ ܫܩܠܝ ܬܘܪܣܝܐ ܘܫܒܩܝ ܠܗ ܕܦܬܠ ܓܘ ܦܓܪܐ ܕܒܪܢܫܐ، ܘܚܪܬܐ ܡܕܥܪܝ ܟܡܝܘܬܐ ܕܠܐ ܝܠܗ ܣܢܝܩܐ، ܝܢ ܡܕܥܪܝ ܗܘܠܐ ܡܢܚܝܢܐ ܝܢ ܗܘܠܐ ܙܘܕܢܐ ܕܠܐ ܝܠܗ ܣܢܝܩܐ ܐܠܗ ܦܓܪܐ ܕܒܪܢܫܐ. ܦܓܘ ܡܥܝ ܕܩܝܩܐ ܐܝܬܠܢ ܚܕܟܡܐ ܢܕܝ̈ܐ ܙܥܘܪ̈ܐ ܡܕܡܝ ܠܨܒܥܐ. ܒܪܫ ܕܐܢܐ ܢܕܝ̈ܐ، ܐܢܐ ܢܕܝ̈ܐ ܦܝܫܝ ܡܫܡܗ̈ܐ ܥܘܕܕܐ. ܒܪܫ ܕܐܢܐ ܥܘܕܕܐ ܐܝܬܠܢ ܚܕܟܡܐ ܟܘܪ̈ܬܐ ܙܥܘܪ̈ܐ. ܫܘܠܐ ܕܐܢܐ ܟܘܪ̈ܬܐ ܡܘܕܝ ܝܠܗ؟ ܟܐ ܡܝܨܝ ܠܗ ܬܘܪܣܝܐ ܡܢ ܡܥܝ ܕܩܝܩܐ ܘܢܒܠܝ ܠܗ ܠܡܪܐ ܕܕܡܐ ܕܡܨܐ ܦܓܪܐ، ܝܢ ܕܡܨܐ ܓܘܫܡܐ ܡܦܠܚ ܠܗ ܐܘ ܬܘܪܣܝܐ ܕܦܝܫ ܠܗ ܡܝܨܐ ܡܢ ܡܥܝ ܕܩܝܩܐ. ܐܙܠܚ ܟܘܕܐ ܣܪܣܘܠܬܐ ܫܥܘܬܢܝܬܐ. ܐܡܝܪܢ ܐܚܢܝ ܬܪܝ ܗܕܡ̈ܐ ܡܪܦܝ ܚܕܟܡܐ ܪܦܝܬܐ ܓܘ ܡܥܝ ܕܩܝܩܐ، ܥܕܪܢܝ ܠܬܘܪܣܝܐ ܕܦܐܫ ܒܘܫ ܗܪܝܣܐ، ܘܡܢܕܝ ܬܪܝ ܕܥܒܕܝ ܠܗ ܫܘܝܬ ܚܡܘܨܝܬܐ ܕܬܘܪܣܝܐ ܕܗܘܝܐ ܫܘܝܐ، ܝܥܢܝ ܕܠܐ ܗܘܝܐ ܢܚܝܢܬܐ. ܐܙܠܚ ܟܘܕܐ ܣܪܣܘܠܬܐ ܫܥܘܬܢܝܬܐ. ܐܦ ܟܘܕܐ ܝܠܗ ܚܕ ܗܕܡܐ ܡܢ ܗܕܡ̈ܐ ܕܬܘܩܢܐ ܓܪܣܬܢܝܐ، ܐܠܐ ܠܐ ܥܒܪ ܬܘܪܣܝܐ ܓܘܗ، ܐܠܐ ܡܫܘܬܦ ܓܘ ܥܡܠܝܬܐ ܕܓܪܣܬܐ ܕܬܘܪܣܝܐ. ܬܐ ܚܙܚ ܩܕܡܝܐ ܟܘܕܐ ܡܘܕܝ ܝܠܗ. ܝܠܗ ܚܕ ܗܕܡܐ ܓܘܪܐ ܣܪܘܝܐ ܓܢܝܐ ܠܣܡܘܩܗ. ܝܠܗ ܚܕ ܗܕܡܐ ܓܘܪܐ ܣܪܘܝܐ ܓܢܝܐ ܠܣܡܘܩܗ، ܐܦ ܗܘ ܫܘܬܦ ܓܘ ܓܪܣܬܐ. ممكن ܝܠܗ ܟܘܕܐ ܕܒܪܢܫܐ ܕܗܘܐ ܥܓܪܐ ܕܝܗ ܒܥܓܪܐ ܕܓܘܬܐ ܕܐܩܠܐ، ܝܥܢܝ احتمال ܗܘܐ ܓܘܪܐ ܪܒܐ ܡܛܐ ܠܥܓܪܐ ܕܓܘܬܐ ܕܐܩܠܐ، ܕܚܙܝ ܓܘܬܐ ܕܐܩܠܐ ܟܡܐ ܝܠܗ ܓܘܪܬܐ، احتمال ܡܛܐ ܥܓܪܐ ܕܝܗ ܠܥܓܪܐ ܕܓܘܬܐ ܕܐܩܠܐ. ܐܝܟܐ ܝܢܦܠ ܟܘܕܐ؟ ܟܘܕܐ ܝܢܦܠ ܒܓܒܐ ܕܝܡܝܢܐ، ܩܠܝܠ ܥܠܝܠ ܡܢ ܣܛܘܡܟܐ. ܕܚܙܝ ܠܗ ܣܛܘܡܟܐ، ܚܕܟܡܐ ܒܘܫ ܥܠܝܠ ܡܢܗ ܕܝܗ ܡܘܕܝ ܐܝܬ؟ ܐܝܬ ܟܘܕܐ. ܦܟܘܕܐ ܐܝܟܐ ܝܢܦܠ؟ ܝܢܦܠ ܓܒܐ ܕܝܡܝܢܐ، ܠܥܠ ܩܠܝܠ ܡܢ ܣܛܘܡܟܐ. طبعا ܐܢܐ ܕܘܟܬܢ̈ܐ، ܐܢܐ ܫܘܦܢ̈ܐ ܕܐܢܐ ܗܕܡ̈ܐ ܝܠܗ ܐܢܢܩܝܐ ܘܓܪܓ ܝܕܥܝܬܘܢ ܐܝܢܝ ܗܕܡܐ ܝܬܐ ܒܬܪ ܕܐܝܢܝ ܗܕܡܐ، ܘܟܠ ܗܕܡܐ ܐܝܢܝ ܗܕܡܐ ܝܐܣܪ ܒܝܗ، ܝܥܢܝ تسلسل ܕܝܗ مطلوب ܝܠܗ، ܝܠܗ مهم. ܘܫܘܦܢ̈ܐ ܕܝܗ. ܚܙܚ ܡܘܕܝ ܝܠܗ ܫܬܬܐ ܕܩܐܡ ܒܝܗ ܟܘܕܐ. ܡܢܕܝ ܩܕܡܝܐ، ܨܢܥ ܫܥܘܬܐ ܠܦܬܦܬܐ ܕܡܫܚܐ. ܡܢܕܝ ܬܪܝ، ܩܦܣ ܗܘܠܐ ܬܘܪܣܝܐ. ܡܢܕܝ ܬܠܬܐ، ܫܪܐ ܣܡܐ. ܬܐ ܐܬܚ ܫܩܠܚ ܚܕ ܚܕ ܡܢܝܗܝ، ܚܙܚ ܟܘܕܐ ܕܐܟܝ ܨܢܥ ܫܥܘܬܐ ܠܦܬܦܬܐ ܕܡܫܚܐ، ܘܕܐܟܝ ܩܦܣ ܗܘܠܐ ܬܘܪܣܝܐ، ܘܕܐܟܝ ܫܪܐ ܣܡܐ. ܬܐ ܐܬܚ ܡܢܕܝ ܩܕܡܝܐ، ܗܘ ܕܝܠܗ ܦܬܦܬܐ ܕܡܫܚܐ. ܫܒܘܩ ܡܢ ܗܘܠܐ ܫܥܘܬܐ ܕܬܪܨ ܠܗ ܟܘܕܐ، ܦܐܫ ܩܦܝܣܐ ܥܕܢܐܝܬ ܓܘ ܗܕܡܐ ܟܝܣܝܐ ܙܥܘܪܐ ܩܪܐ ܣܪܣܘܠܬܐ ܫܥܘܬܢܝܬܐ. ܐܡܪܢ ܐܚܢܝ ܚܕ ܡܢ ܫܬܬܐ ܕܟܘܕܐ ܡܘܕܝ ܝܠܗ؟ ܡܬܪܨ ܫܥܘܬܐ. ܫܘܠܐ ܕܐܘܐ ܫܥܘܬܐ ܡܘܕܝ ܝܠܗ؟ ܦܬܦܬܐ ܕܡܫܚܐ. ܐܝܐ ܟܘܕܐ، ܐܘܐ ܟܘܕܐ ܝܡܬܪܨ ܚܕ ܗܘܠܐ. ܐܘܐ ܗܘܠܐ ܝܠܗ ܫܥܘܬܐ. ܐܝܟܐ ܚܙܢ، ܐܝܟܐ ܩܦܣ ܠܗ؟ ܓܘ ܚܕ ܟܝܣܐ. ܐܘܐ ܟܝܣܐ ܝܠܗ ܙܥܘܪܐ ܪܒܐ ܘܦܐܫ ܡܫܡܗܐ ܣܪܣܘܠܬܐ ܫܥܘܬܢܝܬܐ. ܕܚܙܝ ܠܗ ܐܟܐ ܡܘܕܝ ܐܝܬ ܓܘ ܕܐܘܐ ܟܝܣܐ؟ ܐܝܬ ܚܕ ܗܘܠܐ ܫܥܘܬܐ، ܐܝܢܝ ܡܬܪܨ ܠܗ؟ ܟܘܕܐ. ܐܡܝܪܢ ܐܚܢܝ ܟܘܕܐ ܐܝ ܡܪܦܐ، ܚܕܟܡܐ ܡܪܦܐ ܝܠܗ ܓܘ ܡܥܝ ܕܩܝܩ̈ܐ، ܐܦ ܗܘ ܫܘܬܦ ܓܘ ܓܪܣܬܐ ܕܬܘܪܣܝܐ ܘܫܘܐ ܠܗ ܚܕ ܡܘܨܘܬܐ ܕܟܝܡܘܣ. ܡܘܕܝ ܝܠܗ ܐܢ ܡܪܦܝܬܐ ܕܡܪܦܐ ܠܗ ܟܘܕܐ؟ ܝܠܗ ܐܘܐ ܫܥܘܬܐ. ܡܘܕܝ ܝܠܗ ܟܘܕܐ؟ ܐܝ ܡܪܦܐ ܠܗ ܐܘܐ ܗܘܠܗ ܫܥܘܬܢܝܐ ܓܘ ܡܥܝ ܕܩܝܩ̈ܐ. ܡܘܕܝ ܥܒܕ ܐܘܐ ܗܘ ܫܥܘܬܐ ܕܦܐܫ ܡܘܪܦܐ ܓܘ ܡܥܝ ܕܩܝܩ̈ܐ؟ ܐܝ ܬܒܪ ܠܗ ܢܛܘܦܝܬܐ ܙܥܘܪܐ ܕܡܫܚܐ، ܬܒܪ ܠܗ ܢܛܘܦܝܬܐ ܓܘܪܐ ܕܡܫܚܐ، ܥܒܕ ܠܗ ܢܛܘܦܝܬܐ ܒܘܫ ܙܥܘܪܐ. ܐܝܡܢ ܕܩܐܡ ܫܥܘܬܐ، ܐܝܡܢ ܕܐܡܪܢ ܟܘܕܐ ܐܝ ܡܪܦܐ، ܐܝ ܡܬܪܨ ܚܕ ܗܘܠܗ ܫܥܘܬܢܝܐ، ܐܘܐ ܗܘܠܗ ܫܥܘܬܢܝܐ ܦܐܫ ܚܙܝܢܐ ܓܘ ܕܐܝܐ ܣܪܣܘܠܬܐ، ܐܝܐ ܣܪܣܘܠܬܐ ܐܝ ܡܪܦܝܐ ܠܗ ܐܘܐ ܗܘܠܗ ܕܝܠܗ ܓܘܗ ܓܘ ܡܥܝ ܕܩܝܩ̈ܐ، ܕܡܫܘܬܦܐ ܓܘ ܦܬܦܬܐ ܕܡܫܚܐ ܓܘܪܐ، ܥܒܕܐ ܠܗ ܢܛܘܦܝܬܐ ܒܘܫ ܙܥܘܪܐ. ܐܝ ܥܡܠܝܬܐ ܕܦܬܦܬܐ ܕܢܛܘܦܝܬܐ ܡܫܚܝܐ ܓܘܪܐ، ܐܘ ܥܒܕܬܐ ܠܢܛܘܦܝܬܐ ܙܥܘܪܐ ܡܢ ܗܘܠܗ ܫܥܘܬܢܝܐ ܕܐܬܐ ܡܢ ܟܘܕܐ، ܫܒܩ ܠܡܢܝܢܐ ܓܘܪܐ ܡܢ ܕܐܢܝ ܡܫܚ̈ܐ ܕܓܠܚܝ ܠܐܢܙܝܡ ܓܪܣܬܢܝܐ. ܐܢܝ ܐܢܙܝܡ ܓܪܣܬܢܝܐ ܡܢ ܕܐܝܟܐ ܝܠܗ ܐܬܝ؟ ܐܢܝ ܐܢܙܝܡ ܓܪܣܬܢܝܐ ܐܬܝ ܠܗ ܓܪܣܐ ܠܐܢܝ ܡܫܚ̈ܐ ܡܢ ܕܐܝܟܐ ܝܠܗ ܐܬܝܐ؟ ܡܢ ܫܥܘܬܐ. ܐܬܝ ܠܗ ܕܐܝܐ ܣܪܣܘܠܬܐ. ܡܢ ܕܐܝܟܐ ܐܬܐ ܠܗ ܫܥܘܬܐ؟ ܟܘܕܐ ܩܡ ܬܪܨ ܠܗ. واضح ܝܠܗ؟ ܕܐܙܠܚ ܢܝܫܐ ܬܪܝܢܬܐ، ܩܦܙܬܐ ܕܗܘܠܐ ܬܘܪܣܝܐ ܘܢܛܪܬܐ ܕܓܘܫܡܐ. ܐܡܪܢ ܐܚܢܝ ܟܝܡܘܣ ܐܙܠ ܓܘ ܡܥܝ ܕܩܝܩ̈ܐ، ܡܢ ܡܥܝ ܕܩܝܩ̈ܐ ܐܝ ܦܐܫ ܡܝܨܐ ܠܡܪܝܕܐ ܕܕܡܐ. ܐܠܐ ܗܘܠܐ ܬܘܪܣܝܐ، ܐܡܪܢ ܐܚܢܝ ܐܢ ܗܘܠܐ ܬܘܪܣܝܐ ܕܠܐ ܣܢܩ ܐܠܗ ܓܘܫܡܐ، ܡܘܕܝ ܥܒܕ ܟܘܕܐ؟ ܐܝ ܩܐܡ ܚܙܢ ܠܗ ܓܘ ܕܝܗ. ܐܡܪܢ ܟܝܡܘܣ ܐܝ ܦܠܛ ܡܢ ܣܛܘܡܟܐ ܐܙܠ ܡܥܝ ܕܩܝܩ̈ܐ، ܘܓܘ ܡܥܝ ܕܩܝܩ̈ܐ ܟܘܕܐ ܘܦܢܟܪܝܣ ܐܝ ܡܪܦܝ ܚܕܟܡܐ ܗܘܠܐ ܠܕܐܘܐ ܬܘܪܣܝܐ، ܫܒܩܝ ܠܗ ܚܫܝܚܐ، ܝܥܢܝ ܓܪܣܝ ܠܗ ܒܘܫ ܪܒܐ، ܘܐܦ ܚܕ ܡܨܘܬܐ ܕܝܗ ܡܒܨܪܝ ܠܗ. ܡܢ ܡܥܝ ܕܩܝܩ̈ܐ، ܐܝܬܠܢ ܓܘ ܡܥܝ ܕܩܝܩ̈ܐ ܚܕܟܡܐ ܥܘܕܕ̈ܐ. ܘܪܫ ܕܐܢܝ ܥܘܕܕ̈ܐ ܐܝܬ ܚܕܟܡܐ ܟܒܪ̈ܬܐ ܙܥܘܪ̈ܐ ܩܝܡܝ ܡܝܨܝ ܠܗ ܐܘܐ ܬܘܪܣܝܐ ܢܒܠܝ ܠܗ ܠܡܪܝܕܐ ܕܕܡܐ. ܒܣ ܗܘ ܬܘܪܣܝܐ ܕܠܐ ܣܢܩ ܐܠܗ ܕܝܗ ܓܘܫܡܐ، ܐܝ ܩܐܡ ܟܘܕܐ ܐܝ ܩܦܣ ܠܗ ܓܘܗ، ܝܥܢܝ ܦܐܫ ܩܦܝܣܐ ܓܘ ܟܘܕܐ. ܒܬܪ ܡܐ ܕܚܕܐ ܓܗܐ ܐܚܪܬܐ ܓܘܫܡܐ ܣܢܩ ܠܕܐܢܝ ܗܘܠܐ ܬܘܪܣܝܐ، ܐܝ ܩܐܡ ܟܘܕܐ ܚܕܐ ܓܗܐ ܐܚܪܬܐ ܡܪܦܐ ܠܗܢ ܐܢܐ ܗܘܠܐ ܬܘܪܣܝܐ. ܝܕܥ ܠܢ ܕܐܟܝ ܩܦܣ ܗܘܠܐ ܬܘܪܣܝܐ؟ ܗܘ ܬܘܪܣܝܐ ܕܠܐ ܦܐܫ ܡܝܨܐ ܓܘ ܡܥܝ ܕܩܝܩ̈ܐ ܘܢܒܠ ܠܡܪܝܕܐ ܕܕܡܐ، ܐܝ ܦܐܫ ܩܦܝܣܐ ܝܢ ܚܙܝܢܐ ܓܘ ܟܘܕܐ. ܐܝܡܢ ܕܓܘܫܡܐ ܚܕܐ ܓܗܐ ܐܚܪܬܐ ܣܢܩ ܠܗܘܠܐ ܬܘܪܣܝܐ، ܐܝ ܩܐܡ ܐܘܐ ܟܘܕܐ ܚܕܐ ܓܗܐ ܐܚܪܬܐ ܡܪܦܐ ܠܗܢ ܘܐܙܠ ܠܡܪܝܕܐ ܕܕܡܐ ܘܕܡܨܐ ܓܘܫܡܐ ܡܦܠܚ ܠܗ. ܐܝܬܠܢ ܚܕܐ ܫܬܐ ܐܚܪܬܐ ܕܟܘܕܐ، ܐܡܪܢ ܢܛܪܬܐ ܕܓܘܫܡܐ. ܡܘܕܝ ܥܒܕ ܟܘܕܐ؟ ܐܣܪ ܟܘܕܐ ܝܬܝܪ ܡܢ ܗܘܠܐ ܟܝܡܝܐ ܓܘ ܓܘܫܡܐ، ܘܣܡܣܡ ܣܡܝܗܝ. ܡܘܕܝ ܥܒܕ ܝܢܐ؟ ܪܒܐ ܡܢ ܗܘܠܐ ܟܝܡܝܐ ܐܣܪ ܠܗܢ، ܘܐܝܡܢ ܕܗܘܐ ܗܘܠܐ ܣܡܢܐ ܓܘ ܕܐܢܝ ܗܘܠܐ، ܐܝ ܩܐܡ ܣܡܣܡܬܐ، ܝܥܢܝ ܗܝ ܡܦܪܩ ܠܗܢ ܡܢ ܗܘܠܐ ܡܢܚܝܢܐ. ܡܢ ܗܘܠܐ ܡܢܚܝܢܐ ܕܡܛܝ، ܝܥܢܝ ܕܥܒܕܝ ܢܚܝܢܐ ܓܘ ܦܓܪܐ ܕܒܪܢܫܐ. ܩܐ ܛܘܦܣܐ ܕܐܟܝ ܡܘܕܝ؟ ܟܘܕܐ ܡܪܦܐ ܚܕܟܡܐ ܐܢܙܝܡ̈ܐ ܕܫܪܐ ܪܒܐ ܡܢ ܕܪܡܢ̈ܐ ܟܝܡܝܝ̈ܐ. ܪܒܐ ܡܢ ܕܪܡܢ̈ܐ ܟܝܡܝܝ̈ܐ ܫܬܚ ܠܗܢ، ܐܝܢܝ ܟܐ ܡܥܕܪܢ ܐܢܐ ܕܪܡܢ̈ܐ ܕܫܪܝ ܝܢ ܕܦܬܦܬܝ، ܟܘܕܐ ܡܪܦܐ ܚܕܟܡܐ ܐܢܙܝܡ̈ܐ، ܐܢܐ ܐܢܙܝܡ̈ܐ ܫܒܩܝ ܠܗ ܐܢܐ ܕܪܡܢ̈ܐ ܕܫܪܝ ܝܢ ܕܡܦܬܦܬܝ. ܐܝܬܠܢ ܠܐܟܐ ܕܐܟܝ ܫܘܬܦܐ ܫܥܘܬܐ ܓܘ ܓܪܣܬܐ ܕܡܫܚܐ. ܦܘܢܝܐ ܝܠܗ ܩܝܡܐ ܒܬ ܥܒܪܬܐ ܕܢܛܘܦܝܬܐ ܡܫܚܝܐ ܓܘܪܐ، ܢܛܘܦܝܬܐ ܙܥܘܪܐ، ܐܗܐ ܥܡܠܝܬܐ ܡܝܟܢܝܟܝܬܐ ܫܒܩܐ ܒܓܠܚܬܐ ܕܡܢܝܢܐ ܓܘܪܐ ܡܢ ܕܩܛܬ̈ܐ ܡܫܚܝ̈ܐ ܠܐܢܙܝܡ̈ܐ ܓܪܣܬܢܝ̈ܐ. ܐܙܠܚ ܠܡܥܝܐ ܚܠܝܡܐ. ܐܦ ܡܥܝܐ ܚܠܝܡܐ ܝܠܗ ܚܕ ܗܕܡܐ ܡܢ ܗܕܡ̈ܐ ܕܬܘܩܢܐ ܓܪܣܬܢܝܐ. ܐܠܐ ܡܥܝܐ ܚܠܝܡܐ ܥܒܪ ܬܘܪܣܝܐ ܓܘܗ. ܐܡܪܢ ܐܚܢܝ ܗܘܠܐ ܬܘܪܣܝܐ، ܝܢ ܬܘܪܣܝܐ، ܐܙܠ ܠܡܥܝܐ ܕܩܝܩܐ، ܘܡܢ ܬܡܐ ܟܐ ܦܐܫ ܡܝܨܐ ܬܘܪܣܝܐ ܘܢܘܒܠܐ ܠܡܪܕܝ ܕܕܡܐ. ܐܢ ܗܘܠܐ ܕܠܐ ܡܝܨ ܠܗ ܡܪܕܝ ܕܕܡܐ ܐܝܟܐ ܝܐܙܠܝ؟ ܝܐܙܠܝ ܠܡܥܝܐ ܚܠܝܡܐ. ܐܝܢܝ ܗܘܠܐ ܬܘܪܣܝܐ ܝܐܙܠܝ ܠܡܥܝܐ ܚܠܝܡܐ؟ ܡܘܕܝ ܝܠܗ ܩܡ ܐܬܚ ܚܙܚ ܡܘܕܝ ܝܠܗ ܡܥܝܐ ܚܠܝܡܐ؟ ܝܠܗ ܗܕܡܐ ܓܘ ܬܘܩܢܐ ܓܪܣܬܢܝܐ، ܩܦܣ ܗܘܠܐ ܠܐ ܡܨܝܢܐ ܠܓܪܣܬܐ. So ܐܚܢܝ ܐܡܪܢ ܬܘܪܣܝܐ ܒܬܪ ܡܐ ܕܦܠܛ ܡܢ ܣܛܘܡܟܐ ܝܐܙܠ ܠܡܥܝܐ ܕܩܝܩܐ. ܐܦ ܓܘ ܡܥܝܐ ܕܩܝܩܐ ܦܐܫ ܓܪܝܣܐ. ܒܣ ܗܘ ܬܘܪܣܝܐ ܕܠܐ ܦܐܫ ܓܪܝܣܐ ܓܘ ܡܥܝܐ ܕܩܝܩܐ، ܠܐ ܡܨܐ ܐܢ ܥܘܕܕܐ ܡܝܨܝ ܠܗ ܘܢܒܠܝ ܠܗ ܠܡܪܕܝ ܕܕܡܐ. ܦܐ ܕܠܐ ܡܨܝ ܕܠܐ ܦܐܫ ܓܪܝܣܐ ܘܠܐ ܡܨܝ ܥܘܕܕܐ ܡܝܨܝ ܠܗܘܢ ܒܝܠ ܡܪܥܐ ܕܕܡܐ، ܝܙܥܦ ܐܘܐ ܬܘܪܣܝܐ ܘܐܙܠ ܠܡܥܝ̈ܐ ܚܠܝܡ̈ܐ. ܡܥܝ̈ܐ ܚܠܝܡ̈ܐ ܡܘܕܝ ܥܒܕ ܠܗܘܢ؟ ܝܚܠܨ ܠܗܘܢ ܘܡܪܦܐ ܠܗ ܒܪܝܐ ܕܓܘܫܡܐ ܕܒܪܢܫܐ. ܐܝܬܠܢ ܡܥܝ̈ܐ ܚܠܝܡ̈ܐ ܕܚܙܐ ܠܟ ܕܐܘܐ ܐܣܟܝܡܐ، ܐܢܐ ܝܠܗܘܢ ܡܥܝ̈ܐ ܚܠܝܡ̈ܐ. ܐܢܐ ܟܠܗ ܝܠܗ ܡܥܝ̈ܐ ܚܠܝܡ̈ܐ. ܚܙܚ ܟܡܐ ܝܠܗ ܩܛܪܐ ܕܡܥܝ̈ܐ ܚܠܝܡ̈ܐ ܘܟܡܐ ܝܠܗ ܝܘܪܟܐ. ܡܛܝܐ ܪܘܚܘܬܐ ܕܡܥܝ̈ܐ ܚܠܝܡ̈ܐ ܠ1.5 ܡܬܪ. ܐܢܐ ܠܐ ܝܠܗ ܚܠܝܡ̈ܐ ܪܒܐ، ܒܣ ܩܛܪܐ ܕܝܗܝ ܝܠܗ ܓܘܪܐ، ܡܛܐ ܠ7.5 ܣܢܬܝܡܬܪ̈ܐ. ܐܡܪܢ، ܐܢ ܗܘܠܐ ܬܘܪܣܝܐ ܕܠܐ ܦܝܫܝ ܓܪܝܣܐ، ܐܝܟܐ ܝܐܙܠܝ؟ ܝܐܙܠܝ ܠܡܥܝ̈ܐ ܚܠܝܡ̈ܐ. ܐܝܡܢ ܕܡܛܝ ܠܡܥܝ̈ܐ ܚܠܝܡ̈ܐ ܗܘܐ ܒܐܣܟܝܡܐ ܕܚܠܝܛܐ. ܣܒܒ ܐܚܢܝ ܐܡܪܝܢܝ، ܓܘ ܣܛܘܡܟܐ ܟܐ ܡܪܦܝ ܚܡܘܨܐ، ܡܪܦܝ ܐܢܙܝܡܐ، ܘܐܦ ܓܘ ܦܘܡܐ ܟܐ ܦܐܫ ܫܚܠܝܐ، ܝܥܢܝ ܬܘܪܣܝܐ ܐܝܡܢ ܕܡܛܝ ܠܡܥܝ̈ܐ ܚܠܝܡ̈ܐ ܗܘܐ ܒܐܣܟܝܡܐ ܕܚܠܝܛܐ. ܡܘܕܝ ܥܒܕܝ ܡܥܝ̈ܐ ܚܠܝܡ̈ܐ؟ ܟܐ ܩܝܡܝ ܡܝܨܝ ܠܗ ܡܝܐ ܕܝܠܗ ܓܘ ܕܐܘܐ ܚܠܝܛܐ. ܘܐܝ ܟܡܝܐ ܐܚܪܬܐ ܕܬܘܪܣܝܐ ܕܦܝܫܐ ܓܘ ܡܥܝ̈ܐ ܚܠܝܡ̈ܐ، ܡܘܕܝ ܦܝܫܐ؟ ܦܝܫܐ ܙܝܘܕܐ ܕܡܘܬ ܛܡܝܡܐ. ܘܐܢ ܙܝܘܕܐ ܡܘܕܝ ܝܠܗ؟ ܝܠܗ ܫܚܬܐ، ܝܠܗ فضلات. ܚܙܐ ܠܘܟܘܢ ܬܘܪܣܝܐ ܕܐܟܝ ܓܪܣܚ ܠܗ ܘܕܐܟܝ ܦܐܫ ܝܢܐ ܫܚܬܐ ܝܢ ܕܐܟܝ ܦܐܫ فضلات. ܓܘ آخر مرحلة ܓܘ ܡܥܝ̈ܐ ܚܠܝܡ̈ܐ ܟܐ ܩܝܡܝ ܡܝܨܝ ܠܗ ܐܢ ܡܝܐ ܕܝܠܗ ܓܘ ܕܐܘܐ ܬܘܪܣܝܐ، أكثرية ܕܡܝܐ ܕܝܗ ܡܝܨܝ ܠܗ ܘܟܐ ܦܝܫܝ ܙܝܘܕܐ ܕܡܘܬ ܛܡܝܡܐ. ܐܝܬܠܢ ܐܚܢܝ ܚܕܟܡܐ ܓܗ̈ܐ ܐܟܠܚ ܚܕܟܡܐ ܬܘܪܣܝܐ، ܐܢܝ ܡܐܬܪܝ ܠܫܚܬܐ ܕܐܟܝ ܗܘܝ. مثلا ܐܝܡܢ ܕܐܟܠܬ ܝܢܐ ܪܘܠܐ، فرق ܗܘܝ ܡܢ ܕܐܝܓܗ ܕܐܟܠܬ ܝܢܐ مثلا ܡܫܚܐ، ܒܪܘܬܝܢܐ، كربوهيدرات. ܐܝܬܠܢ مثلا ܠܐܟܐ ܒܐܡܪܐ ܠܢ ܩܡܚܐ ܘܦܝܟܐ ܘܝܪܩܘܢܐ، ܐܝܬ ܓܘܝܗܝ كربوهيدرات. ܐܢܐ كربوهيدرات ܫܡܝܗܝ ܦܐܫ ܩܪܝܐ سليلوز. ܐܝܡܢ ܕܐܟܠܬ ܐܢܐ كربوهيدرات، ܦܓܪܐ ܕܒܪܢܫܐ ܠܐ ܡܨܐ ܓܪܣ ܠسليلوز. ܠܐ ܡܨܐ ܓܪܣ ܠسليلوز. ܐܝܬܠܢ ܚܕܟܡܐ ܬܘܪܣܝܐ ܐܟܠܚ ܠܗܘܢ ܪܘܠܐ، ألياف خاصة ܐܟܠܚ ܠܗܘܢ، ܐܦܢ ܕܓܪܣܚ ܠܗܘܢ ܐܝܢܐ ܠܐ ܐܬܝ ܠܓܪܣܐ. ܐܦܢ مثلا ܡܚܘܠܚ ܛܚܢܚ ܠܗ ܒܦܘܡܢ، ܛܚܢܚ ܠܗ، ܒܣ ܠܐ ܒܐܝ ܨܘܪܬܐ ܕܓܪܓ ܗܘܐ ܠܗ ܦܝܫܝ ܛܚܝܢܐ. ܦܐܝܡܢ ܕܚܙܬ ܝܢܐ ܓܘ ܫܚܬܐ، ܝܥܢܝ ܙܘܥܐ ܕܫܚܬܐ ܗܘܐ ܒܘܫ ܣܢܝܝ ܘܦܠܛܝ ܓܘ ܫܚܬܐ ܗܪ ܕܐܟܝ ܕܝܠܗ. ܣܒܒ ܐܝܬܠܢ ܚܕܟܡܐ ܬܘܪܣܝܐ ܐܝܟ ܩܡܚܐ ܘܦܝܟܐ ܘܝܪܩܘܢܐ، ܐܢܐ ܠܐ ܡܨܐ ܒܪܢܫܐ ܓܪܣܬܐ ܕسليلوز. ܐܢܐ ܐܝܬ ܓܘܝܗܝ سليلوز، ܦܓܪܐ ܕܒܪܢܫܐ ܠܐ ܡܨܐ ܓܪܣ ܠܗܘܢ. ܒܣ ܐܢܐ ܪܘܠܐ ܐܝܬܠܗ ܝܘܬܪܢܐ. ܡܘܕܝ ܝܘܬܪܢܐ ܕܝܗܝ؟ ܫܒܩܝ ܠܗ ܫܚܬܐ ܕܗܘܝ ܪܟܝܟܐ، ܘܫܒܩܝ ܠܗ ܙܘܥܐ ܕܝܗܝ ܕܗܘܐ ܐܡܝܢܝܐ ܓܘ ܡܥܝ̈ܐ ܚܠܝܡ̈ܐ. ܚܙܝܬܘܢ مثلا ܐܝܡܢ ܕمثلا ܒܪܝܐ ܩܒܘܕܐ، ܝܢ بالعكس، ܐܢܐ ܣܒܒ ܕܝܗܝ ܝܠܗ ܬܘܪܣܝܐ. ܦܐܢ ܬܘܪܣܝܐ ܐܢ ܕܝܠܗ ܥܬܝܪܐ ܒܪܘܠܐ، ܐܢܝ ܝܠܗ ܫܒܩܝ ܠܗ ܬܘܪܣܝܐ ܕܗܘܐ ܪܟܝܟܐ، ܘܗܘ ܙܘܥܐ ܕܬܘܪܣܝܐ ܓܘ ܡܥܝ̈ܐ ܚܠܝܡ̈ܐ ܕܗܘܐ ܐܡܝܢܐ. ܐܝܬܠܢ ܐܟܐ ܫܪܪܐ ܕܐܟܝ ܫܘܬܦܝ ܐܟܠܢ̈ܐ ܕܪܘܠܐ ܓܘ ܓܪܣܬܐ. ܐܟܐ ܒܟܬܒܝܬܘܢ، ܢܛܪܝ ܪܘܠܐ ܥܠ ܪܟܝܟܘܬܐ ܕܫܚܬܐ ܘܫܒܩܝ ܐܡܝܢܘܬܐ ܕܙܘܥܐ ܕܗܘܠܐ ܓܘ ܡܥܝ̈ܐ ܚܠܝܡ̈ܐ. ܬܘܪܣܝܐ ܟܐ ܦܐܫ ܫܚܬܐ، ܘܫܚܬܐ ܓܪܓ ܐܬܐ ܠܡܪܦܘܝܐ ܒܪܝܐ ܕܓܘܫܡܐ ܕܒܪܢܫܐ. ܐܝܬܠܢ ܬܪܝܨܐ، ܐܦ ܗܘ ܝܠܗ ܚܕ ܗܕܡܐ ܡܢ ܗܕܡ̈ܐ ܕܬܘܩܢܐ ܓܪܣܬܢܝܐ، ܝܠܗ ܡܢܬܐ ܐܚܪܝܐ ܡܢ ܡܥܝ̈ܐ ܚܠܝܡ̈ܐ. ܐܘܐ ܬܪܝܨܐ ܡܘܕܝ ܥܒܕ؟ ܐܡܪܢ، ܬܘܪܣܝܐ ܓܘ ܡܥܝ̈ܐ ܚܠܝܡ̈ܐ، ܐܘܐ ܟܝܡܘܣ، ܐܢܐ ܡܥܝ̈ܐ ܚܠܝܡ̈ܐ ܡܝܨܝ ܠܗ ܡܢܕܝ ܘܫܒܩܝ ܠܗ ܕܦܐܫ ܕܡܘܬ ܛܡܝܡܐ، ܦܐܫ ܩܪܝܐ ܫܡܐ ܕܝܗ ܫܚܬܐ. ܐܘܐ ܫܚܬܐ ܟܐ ܦܠܛ ܡܢ ܡܥܝ̈ܐ ܚܠܝܡ̈ܐ ܘܐܙܠ ܦܐܫ ܓܘ ܬܪܝܨܐ. ܟܐ ܦܐܫ ܚܦܝܨܐ ܬܡܐ ܗܠ ܐܝܓܗ ܕܦܐܫ ܡܪܘܦܝܐ ܒܪܝܐ ܕܓܘܫܡܐ ܕܒܪܢܫܐ، ܒܐܘܪܚܐ ܕܚܕ ܒܙܥܐ ܦܐܫ ܡܫܡܗܐ ܡܦܩܐ. ܘܐܝܐ ܥܡܠܝܬܐ ܕܫܩܠܬܐ ܕܬܘܪܣܝܐ ܘܓܪܣܬܐ ܘܫܪܝܬܐ ܓܘ ܗܕܡ̈ܐ ܕܦܓܪܐ ܕܒܪܢܫܐ ܘܗܠ ܡܪܦܝܬܐ ܕܙܝܘܕܐ ܝܢ ܫܚܬܐ ܒܐܘܪܚܐ ܕܡܦܩܐ ܠܒܪܝܐ ܕܓܘܫܡܐ، ܟܡܐ ܣܢܩܐ ܚܙܘܩܝܐ ܕܝܗ؟ 42 ܫܥ̈ܐ. ܐܙܠܚ ܠܬܢܝܬܐ ܕܣܗܡܐ. ܫܘܐܠܐ ܩܕܡܝܐ. ܬܢܝܬܐ ܕܚܫܚܬ̈ܐ ܘܡܣܬܟܠܢܘܬ̈ܐ. ܡܦܠܚ ܟܠ ܡܢ ܚܫܚܬ̈ܐ ܕܐܬܝ ܓܘ ܦܬܓܡ̈ܐ ܠܚܝܡ̈ܐ. ܬܘܩܢܐ ܓܪܣܬܢܝܐ، ܡܥܝ̈ܐ ܚܠܝܡ̈ܐ، ܡܥܝ̈ܐ ܕܩܝܩ̈ܐ. ܟܬܒܝܬܘܢ: ܓܪܣ ܘܦܬܦܬ ܬܘܩܢܐ ܓܪܣܬܢܝܐ ܬܘܪܣܝܐ ܕܡܨܝ ܟܐ ܬܒܪܬܐ ܡܢ ܡܦܠܚܬܐ ܕܬܘܠܐ ܬܘܪܣܝܐ. ܢܘܩܛܐ. ܡܕܥܪܝ ܡܥܝ̈ܐ ܚܠܝܡ̈ܐ ܡܝܨܬܐ ܕܡܝܐ ܡܢ ܬܘܪܣܝܐ ܓܪܝܣܐ. ܢܘܩܛܐ. ܡܝܨܝ ܡܥܝ̈ܐ ܕܩܝܩ̈ܐ ܗܘܠܐ ܬܘܪܣܝܝܐ ܡܢ ܬܘܪܣܝܐ ܓܪܝܣܐ. ܐܙܚ ܫܘܐܠ 2. ܐܝܢܝ ܡܢ ܡܐ ܕܐܬܐ ܠܐ ܝܠܗ ܡܢ ܫܬܐ ܕܟܘܕܐ؟ ܘܢܝ ܕܝܗ ܝܠܗ ܕܠܬ. ܐܝܬܠܢ ܫܘܐܠܐ 3. ܡܐ ܝܠܗ ܚܠܦܐ ܒܝܢ ܓܪܣܬܐ ܡܝܟܢܝܟܝܬܐ ܘܓܪܣܬܐ ܟܝܡܝܬܐ ܐܝܟ ܫܩܝܠ ܠܗ ܩܡ ܥܕܢܐ؟ ܫܘܐܠܐ ܕ4. ܡܐ ܒܪܐ ܠܬܘܪܣܝܐ ܗܘ ܕܐܟܠܬ ܠܗ ܥܕܢܐ ܕܡܛܐ ܠܣܛܘܡܟܐ؟ ܦܘܢܝܐ ܕܝܗ ܟܬܒܝܬܘܢ: ܬܒܪܝ ܩܢܙܝܬܐ ܕܣܛܘܡܟܐ ܕܬܘܪܣܝܐ ܠܩܛܥ̈ܐ ܙܥܘܪ̈ܐ. ܢܘܩܛܐ. ܬܒܪܝ ܓܪܣܬܐ ܟܝܡܝܬܐ ܒܐܘܪܚܐ ܕܐܢܙܝܡ̈ܐ ܘܡܝܐ ܘܚܡܘܨ̈ܐ ܫܫܠܝܬܐ ܕܐܝܬ ܓܘ ܢܘܬܐ ܕܬܘܪܣܝܐ. ܒܐܙܚ ܠܫܘܐܠܐ ܕ5. ܫܡܗ ܫܬܐ ܕܟܠ ܡܢ ܟܒܕܐ ܘܣܪܣܠܬܐ ܘܫܥܘܬܢܝܬܐ ܘܦܢܟܪܝܣ ܓܘ ܥܡܠܝܬܐ ܕܓܪܣܬܐ. ܐܢܐ ܟܠ ܚܕ ܡܢܝܗܝ واضح ܝܠܗ ܓܘ ܟܬܒܐ، ܡܨܝܬܘܢ ܚܙܝܬܘܢ ܠܗ ܘܩܡ ܫܪܚܢ ܠܘܟܘܢ ܩܡ ܥܕܢܐ. ܒܐܙܚ ܫܘܐܠܐ ܕ6. ܡܬܘ ܦܣܘܥܝܬ̈ܐ ܕܓܪܣܬܐ ܕܐܬܝ ܒܣܕܪܢܬܐ ܛܪܝܣܬܐ. ܐܝܬܠܢ ܐܢܐ ܦܣܘܥܝܬ̈ܐ، ܐܚܬܘܢ ܒܣܕܪܢܝܬܘܢ ܠܗܘܢ ܚܙܚ ܐܝܢܝ ܦܣܘܥܬܐ ܐܬܐ ܩܕܡܝܬܐ ܘبالتدريج. ܦܘܢܝܐ ܕܝܗ ܒܗܘܐ، ܘܩܕܡܝܐ ܐܠܦ، ܚܪܬܐ ܐܬܝܐ ܕܠܬ، ܚܪܬܐ ܓܡܠ، ܚܪܬܐ ܘܘ، ܚܪܬܐ ܗܐ، ܘܚܪܬܐ ܒܝܬ. ܐܝܬܠܢ ܫܘܐܠܐ ܕ9 ܒܐܡܪܐ: ܫܡܗ ܫܬܐ ܕܟܠ ܗܕܡܐ ܓܘ ܪܘܫܡܐ ܕܐܬܐ ܘܫܡܗ. ܐܝܬܠܢ ܡܢܝܢܐ ܡܢ ܗܕܡ̈ܐ ܠܐܟܐ، ܟܠܗ ܓܪܓ ܟܬܒܢ ܐܝܢܝ ܗܕܡܐ ܝܠܗ ܘܫܬܐ ܕܝܗ ܡܘܕܝ ܝܠܗ. ܐܦ ܐܢܐ ܐܝܟ ܫܪܝܚܐ ܝܠܗ ܩܡ ܥܕܢܐ، ܡܨܝܬܘܢ ܚܙܝܬܘܢ ܠܗ ܓܘ ܟܬܒܐ. ܐܙܚ ܣܗܡܐ ܬܪܝܢܐ، ܬܘܩܢܐ ܬܝܢܝܐ. ܚܙܚ ܡܘܕܝ ܝܠܗ ܡܚܘܝܢܐ ܕܥܒܕܐ. ܫܡܗ ܢܘܬܐ ܕܬܘܩܢܐ ܬܝܢܝܐ ܘܫܬܬ̈ܐ. ܡܢܗܪ ܕܐܟܝ ܡܨܦܝ ܬܪܬܝܢ ܟܠܝܬ̈ܐ ܕܕܡܐ. ܫܡܗ ܬܠܬܐ ܒܘܠܒܠ̈ܐ ܓܘ ܬܘܩܢܐ ܬܝܢܝܐ. ܒܬ ܫܩܠܚ ܬܘܩܢܐ ܬܝܢܝܐ. ܐܚܢܝ ܐܡܝܪܝ ܦܓܪܐ ܕܒܪܢܫܐ ܝܠܗ ܡܬܘܪܨܐ ܡܢ ܡܢܝܢܐ ܡܢ ܬܘܩܢ̈ܐ. ܟܠܝܗܝ ܬܘܩܢ̈ܐ ܓܪܓ ܦܠܚܝ ܡܚܕܕܐ ܕܡܨܝ ܢܛܪܝ ܥܠ ܬܘܩܠܐ ܓܘܝܐ ܕܓܘܫܡܐ ܕܦܐܫ ܚܘܠܡܢܐ ܕܓܘܫܡܐ ܛܒܐ. ܚܙܚ ܡܘܕܝ ܝܠܗ ܬܘܩܢܐ ܬܝܢܝܐ ܘܡܘܕܝ ܝܗܒܠ ܬܘܩܢܐ ܬܝܢܝܐ. ܐܚܢܝ ܝܕܥܚ ܕܡܐ ܟܐ ܦܬܠ ܓܘ ܟܠܗ ܦܓܪܐ ܕܒܪܢܫܐ. ܐܝܟܐ ܟܐ ܦܬܠ؟ ܟܐ ܦܬܠ ܥܒܪ ܣܩܘܪ̈ܐ. ܐܝܡܢ ܕܟܐ ܦܬܠ ܕܡܐ ܓܘ ܕܐܢܐ ܣܩܘܪ̈ܐ، ܡܘܕܝ ܝܗܒܠ ܐܘܐ ܕܡܐ؟ ܟܐ ܫܩܠ ܝܬܝܪ̈ܘܬܐ ܕܦܠܛܝ ܡܢ ܟܘܪ̈ܬܐ ܕܓܘܫܡܐ. ܐܡܪܢ ܐܚܢܝ ܟܘܪ̈ܬܐ ܕܓܘܫܡܐ ܕܝܢܝ، ܐܦ ܐܢܝ ܫܩܠܝ أكسجين، ܫܩܠܝ ܬܘܪܣܝܐ، ܡܪܦܝ ܝܬܝܪ̈ܘܬܐ. ܦܡܘܕܝ ܝܠܗ ܐܝܢܝ ܫܩܠ ܠܗܘܢ ܐܢܐ ܝܬܝܪ̈ܘܬܐ ܕܐܝܐ ܟܘܪܬܐ؟ ܕܡܐ. ܕܡܐ ܕܦܬܠ ܝܢ ܓܘ ܓܘܫܡܐ ܕܒܪܢܫܐ، ܗܪ ܗܘ ܝܢܒܠ ܬܘܪܣܝܐ ܠܟܘܪܬܐ، ܗܘ ܫܩܠ ܐܢܐ ܝܬܝܪ̈ܘܬܐ ܕܦܠܛܝ ܡܢ ܕܐܝܐ ܟܘܪܬܐ. ܦܠܡܘܕܝ ܝܠܗ ܕܡܝܐ، ܐܘܐ ܕܡܐ ܡܘܕܝ ܝܠܗ ܥܒܕܐ؟ ܕܡܝܐ ܐܝܟ قطار. قطار ܐܝܡܢ ܕܐܙܠ ܝܢܐ ܠܚܕ ܡܕܝܢܬܐ، ܡܘܕܝ ܥܒܕܐ ܝܢܐ؟ ܟܐ ܫܩܠ ܚܕܟܡܐ ܐܢܫ̈ܐ ܒܐܘܪܚܐ، بعدين ܓܘ ܕܝܪܬܐ ܟܐ ܡܝܬܝ ܚܕܟܡܐ ܐܢܫ̈ܐ ܐܚܪ̈ܢܐ. ܦܐܦ ܕܡܐ ܕܦܬܠ ܝܢ ܥܒܪ ܣܩܘܪ̈ܐ ܕܦܓܪܐ ܕܝܢܝ ܡܘܕܝ ܥܒܕ؟ ܟܐ ܠܩܛ ܝܬܝܪ̈ܘܬܐ، ܝܢ ܙܝܘܕܐ ܕܦܠܛܝ ܡܢ ܕܐܢܐ ܟܘܪ̈ܬܐ. ܐܢܐ ܙܝܘܕܐ ܓܪܓ ܦܠܛܝ ܠܒܪܝܐ ܕܓܘܫܡܐ. ܐܢ ܠܐ ܒܪܐ ܠܗ ܪܦܝܬܐ ܕܙܝܘܕܐ، ܡܘܕܝ ܒܪܐ ܒܗܘ ܓܘܫܡܐ؟ ܦܐܫ تسمم ܓܘܗ، ܒܬ ܣܡܣܡ ܓܘܫܡܐ. ܦܠܙܡ ܪܦܝܬܐ، ܦܠܙܡ ܓܘܫܡܐ، ܙܝܘܕܐ ܕܝܠܗ ܓܘ ܕܝܗ ܦܝܫܝ ܡܪܘܦܝܐ ܠܒܪܝܐ، ܐܢ ܠܐ ܦܐܫ تسمم ܝܢ ܒܬ ܣܡܣܡ ܓܘܫܡܐ. ܡܘܕܝ ܝܠܗ، ܝܢ ܐܢܐ ܙܝܘܕܐ ܓܪܓ ܦܠܛܝ. ܡܘܕܝ ܝܠܗ ܥܡܠܝܬܐ ܕܡܦܠܛ ܙܝܘܕܐ ܒܪܝܐ ܕܓܘܫܡܐ ܕܒܪܢܫܐ؟ ܡܦܩܢܘܬܐ، ܥܡܠܝܬܐ ܕܪܦܝܬܐ ܕܙܝܘܕܐ ܒܪܝܐ ܕܓܘܫܡܐ. ܒܐܝܐ ܥܡܠܝܬܐ ܦܝܫܝ ܡܪܘܦܝܐ ܙܝܘܕܐ ܒܪܝܐ ܕܓܘܫܡܐ ܕܒܪܢܫܐ. طبعا ܠܐ ܒܣ ܬܘܩܢܐ ܬܝܢܝܐ ܡܪܦܝ ܙܝܘܕܐ ܒܪܝܐ ܕܓܘܫܡܐ ܕܒܪܢܫܐ، ܐܝܬܠܢ ܬܠܬܐ ܬܘܩܢ̈ܐ، ܬܠܬܢܝܗܝ ܟܐ ܩܝܡܝ ܒܥܡܠܝܬܐ، ܟܐ ܩܝܡܝ ܒܫܬܐ ܕܡܦܩܢܘܬܐ. ܐܝܬܠܢ ܬܘܩܢܐ ܕܓܠܕܐ. ܡܘܕܝ ܦܠܛ ܡܢ ܓܠܕܐ؟ ܟܐ ܦܠܛ ܙܝܘܕܐ ܘܡܝܐ. ܐܝܡܢ؟ ܐܝܡܢ ܕܕܥܬܚ. ܐܝܡܢ ܕܕܥܬܚ ܡܘܕܝ ܦܠܛ ܡܢ ܓܠܕܐ ܕܝܢ؟ ܟܐ ܦܠܛ ܙܝܘܕܐ ܘܡܝܐ. ܐܝܐ ܚܕ، ܐܘ ܚܕ ܬܘܩܢܐ ܥܒܕ ܠܗ عملية ܡܦܩܢܘܬܐ. ܐܬܪܝ، ܬܘܩܢܐ ܦܝܫܘܬܢܝܐ ܡܘܕܝ ܥܒܕ؟ ܡܪܦ ܬܪܝܢ أكسيد كربون. ܐܚܢܝ ܫܩܠܚ أكسجين، ܡܪܦ ܬܪܝܢ أكسيد كربون ܘܐܦ ܡܝܐ. ܚܙܝܬ مثلا ܐܢ، مثلا ܥܒܕܚ ܚܘܓܐ ܒܐܝܕܝܢܝ، ܒܬܪ ܚܕ ܡܬܚܐ ܦܐܫ ܡܝܐ. ܕܐܟܝ ܝܠܗ ܦܠܛܐ ܗܘ ܡܝܐ؟ ܒܐܘܪܚܐ ܕܬܘܩܢܐ ܦܝܫܘܬܢܝܐ ܥܕܢܐ ܣܒܩܐ. ܘܐܝܬܠܢ ܬܘܩܢܐ ܬܠܝܬܝܐ ܕܥܒܕ ܡܦܩܢܘܬܐ ܓܘܫܡܐ ܝܠܗ ܬܘܩܢܐ ܬܝܢܝܐ. ܡܘܕܝ ܡܦܠܛ ܬܘܩܢܐ ܬܝܢܝܐ؟ ܟܐ ܬܪܨ ܡܢ ܗܕܡ̈ܐ ܕܪܦܝ ܙܝܘܕܐ ܡܢ ܕܡܐ. بعدين ܒܬ ܐܬܚ ܫܩܠܚ ܠܗ بالتفصيل، ܚܙܚ ܕܐܟܝ ܩܐܡ ܬܘܩܢܐ ܬܝܢܝܐ ܡܦܠܛ ܙܝܘܕܐ ܡܢ ܕܡܐ. ܐܬܚ ܐܚܢܝ ܡܨܦܝܬܐ ܕܕܡܐ. ܩܕܡ ܕܐܬܚ ܡܨܦܝܬܐ ܕܕܡܐ، ܚܕܐ ܓܗܐ ܐܚܪܬܐ ܬܢܝܢ ܐܠܘܟܘܢ إنه ܓܘܫܡܐ ܕܒܪܢܫܐ ܓܪܓ ܦܪܩ ܡܢ ܙܝܘܕܐ بعملية ܕܡܦܩܢܘܬܐ. ܘܬܠܬܐ ܬܘܩܢ̈ܐ ܩܝܡܝ ܥܒܕܝ ܡܦܩܢܘܬܐ ܓܘܫܡܐ ܕܒܪܢܫܐ، ܬܘܩܢܐ ܕܓܠܕܐ ܘܬܘܩܢܐ ܦܝܫܘܬܢܝܐ، ܬܘܩܢܐ ܬܝܢܝܐ. ܘܟܠ ܬܘܩܢܐ ܡܦܠܛ ܚܕܟܡܐ ܙܝܘܕܐ. ܬܘܩܢܐ ܓܠܕܝܐ ܐܡܪܢ ܡܦܠܛ ܙܝܘܕܐ ܘܡܝܐ ܥܕܢܐ ܕܕܥܬܐ. ܬܘܩܢܐ ܦܝܫܘܬܢܝܐ ܡܦܠܛ ܬܪܝܢ أكسيد كربون ܘܡܝܐ ܥܕܢܐ ܣܒܩܐ. ܬܘܩܢܐ ܬܝܢܝܐ، ܐܦ ܗܘ ܕܐܟܝ ܟܠܝܗܝ ܬܘܩܢ̈ܐ ܐܚܪ̈ܢܐ ܝܠܗ ܡܛܘܪܣܐ ܡܢ ܡܢܝܢܐ ܡܢ ܗܕܡ̈ܐ، ܐܢ ܟܠܝܗܝ ܗܕܡ̈ܐ ܓܪܓ ܦܠܚܝ ܡܢ ܚܕܕܐ ܕܡܨܦܝ ܠܗ ܕܡܐ ܡܢ ܙܝܘܕܐ، ܕܡܦܠܛܝ ܠܗ ܒܪܝܐ ܕܓܘܫܡܐ. ܡܨܦܝܬܐ ܕܕܡܐ. ܐܚܢܝ ܓܘܫܡܢ ܟܐ ܩܐܡ ܒܚܘܦܛܐ ܟܝܡܝܝܐ. ܐܢ ܓܘܫܡܐ ܠܐ ܩܐܡ ܒܚܘܦܛܐ ܟܝܡܝܝܐ، ܐܚܢܝ ܠܐ ܡܨܚ ܚܝܚ. ܝܥܢܝ ܠܐ، ܒܪܢܫܐ ܠܐ ܡܨܐ ܚܝܐ ܐܠܐ ܓܘܫܡܐ ܕܝܗ ܩܐܡ ܒعمليات ܚܝܘܬܢܝܐ. ܦܐ ܐܝܡܢ ܕܐܬ عمليات، ܐܝܡܢ ܕܩܐܡ ܥܒܕ ܐܢܐ ܚܘܦܛܐ ܟܝܡܝܝܐ ܒܚܠܬܐ، ܐܝܡܢ ܕܥܒܕ ܐܢܐ ܚܘܦܛܐ ܟܝܡܝܝܐ، ܟܐ ܡܪܦܝ ܙܝܘܕܐ. ܕܐܟܝ ܕܝܢܐ ܙܝܘܕܐ؟ مثلا ܐܝܬܠܢ ܬܪܝ أكسيد كربون، أمونيا. ܐܝܬܠܢ ܙܝܘܕܐ ܐܚܪܢܐ، ܒܣ ܐܝ ܟܐ ܛܘܦܣܐ ܠܝܗܒܠܢ ܐܝܡܢ ܕܩܐܡ ܓܘܫܡܐ ܒܚܘܦܛܐ ܟܝܡܝܝܐ، ܟܐ ܦܠܛܝ ܚܕܟܡܐ ܙܝܘܕܐ. ܕܐܟܝ ܕܝܢܐ؟ ܕܐܟܝ ܬܪܝ أكسيد كربون، أمونيا، ܐܡܪܝ. طبعا ܐܝܬܠܢ ܐܚܪܢܐ ܙܝܘܕܐ ܐܚܪܢܐ، ܒܣ ܐܟܐ ܒܣ ܗܘܠ ܡܕܟܘܪ ܠܢ ܟܛܘܦܣܐ ܐܝܟ ܬܪܝ أكسيد كربون، أمونيا. ܦܐ ܓܘܫܡܢ ܓܪܓ ܦܪܩ ܡܢ ܕܐܢܐ ܙܝܘܕܐ، ܕܦܐܫ ܚܘܠܡܢܐ ܕܝܢ، ܚܘܠܡܢܐ ܕܓܘܫܡܐ ܕܝܢ ܫܠܡܐ. ܐܡܪܢ ܐܢ ܠܐ ܦܪܩܚ ܡܢ ܕܐܢܐ ܙܝܘܕܐ، احتمال ܦܐܫ تسمم ܓܘ جسم ܕܝܢ. ܦܠܡܚܙܘܝܐ ܝܠܗ ܓܘ ܕܐܘܐ ܐܣܟܝܡܐ ܕܟܐ، ܐܘܐ ܝܠܗ ܬܘܩܢܐ ܬܝܢܝܐ. ܡܘܕܝ ܝܠܗ ܬܘܩܢܐ ܬܝܢܝܐ؟ ܡܢ ܪܦܐ ܙܝܘܕܐ ܕܐܝܬ ܓܘ ܕܡܐ. ܡܢ ܡܘܕܝ ܝܠܗ ܡܛܘܪܣܐ ܬܘܩܢܐ ܬܝܢܝܐ؟ ܡܢ ܬܪܬܝܢ ܟܘܠܝܬ̈ܐ، ܡܕܝܘܢܐ، ܡܬܢܬܐ ܘܚܠܝܠܐ.